ሰላመትና ትከበቶ ትረይም ወቅሩብ እንደ ገአኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኮ አኽባር እቀድም እግልኩም ወክማ ልሙድ ህዬ ሰልፍ ለዐባይ ርእሱም። እት ሙዴርየት ፎርቶ ሳዋ አንበጣ ዕጨይ ሐን መራቀበት እግል ልውዓል ጅህድ ገብእ። እስብዳልየት ዐሰብ ለተዐንደቀቱ አላት ዲብ በቃዓት ሰርገል ወተማመት ዶር ዐቢ ወዴ። ቃይድ ፖሊስ አቅሊም ግብለት ዳፍዖት ጀራይም ወብቆት ለትከስስ መሓደረት ሀበ። ሩስያ ዲብ ዐዳጋታት ለትወድዩ ተስዲር ስትራቴጅያይ መዋድ ክምሰል ተሐድዱ አከደት። እት ቅብለት ናይጄርያ ዝላም ዐገብ እት ሐድ ኦሮት ሚልዮን ነፈር እደ ትወዴ። ቅብለት ኮርያ ዲብ ዮም 11 ሴፕቴምበር ጀርቤ መሳፈት ሐጫር ባሊስቲክ ሚሳይል ወዴት። አርእስ ለአኽባር ታብዖ ጸናሕኩም፣ አዜ ህዬ ዲብ ተፋሲሉ። እት ሙዴርየት ፎርቶ ሳዋ እዳራት ደዋይሕ ተመራት ለትረአ አንበጣ ዕጨይ ሐን መራቀበት እግል ልውዓል፣ እብ መርሒት ሰብ መቅደረት ሐርስ ወመሻረከት ሸዐብ ወዴሽ ጅህድ ገብእ ሀላ። ለዲብ ገሌ ገሌ ድዋራት ለትረአ ዕሽል አንበጣ ክፋል ናይለ ለትፈናታ ድዋራት አቅሊም ጋሽ ባርካ ውሉድ ለዐለ ዕሸል ዲብ ገብእ፣ እት ደረጀት ፈር እንዴ ኢበጽሕ ዲብ ርዝቅ ዕጨይ ወዘርእ መደረት እንዴ ኢለአጀሬ፣ ሐን መራቀበት እግል ልእተ እብ ማሽኔሪ ወራታት ረሸዮት ደዋ ትገብእ ክምሰል ህሌት ለሽቅል ለመርሐው ሰብ መቅደረት ሐበረው። መመቅረሐይ ፊራሮ ዳፍዖት አንበጣ ዕጨይ አሰይድ ኤፍሬም ዑቅባዝጊ ዲብ ሀበየ ሐብሬ፣ ለዲብ አድብር ወሳሳት ምዱድ ለሀለ አንበጣ እግል ልራቅቦ ምን ግርበት ወርሕ ኦጎስት እንደ አንበተው እባ ትነሰአት ምስዳር፣ አስክ እላ ዲብ 52 ሄክታር ዓሽል ለዐላ ክምሰል በደ አፍሀመ። ሰይድ ኤፍሬም እተ ደንጎባ ዲብ ዘርእ አውለውየት እንደ ሀባ ገብእ ለሀለ ሽቅል፣ ክለ መኪነት ረሸዮት ስም እብ አዳም ለጻውሩ አላት ፍሩር ክም ሀላ እንደ ሐበረ፣ ክእነ ለመስል ዛሂራት እግል ልራቅቦ መጅተማዕ እብ ዓመት ሐረስቶት፣ ሰብ ንዋይ ወአንፋር ዴሽ ሄን እብ ፍንቱይ ድዋሮም እንደ ታብዐው፣ ዲብ ባካት ለሀላ መካትብ ሐርስ አው እዳረት እግል ለሐብሮ አትፋቀደ። እስብዳልየት ዐሰብ ለተዐንደቀቱ አላት ዲብ በቃዓት ሰርገል ወተማመት ለልትሀየብ ክዳማት ዶር ዐቢ ቀድም ክም ሀለ ሜዲካል ዳይረክተር ናይለ እስብዳልየት ዶክተር ዐሊ ሐሎ እግል ኤሪና ዲብ ሀበየ ሐብሬ አከዳ። ለእስብዳልየት ምን ኩሉ ለአቅሊም እግል ለመጽኦ ክድመት ክም ተሀይብ እንደ ሐበረ ሄኒ፣ ለልትሀየብ ክዳማት ምስል ብዝሐ መትነፈዐት ለገይስ እግል ልግባእ ዲብ መቅደረት አዳም ወአላት ምን ወክድ እት ወክድ ዐቦት ሰጅል ክምሰል ጸንሐ አፍሀመ። እታ ዲብ አላት ክዳማት ላቦራቶሪ፣ ፊዝዮተራፒ፣ ሕክምና አንያብ፣ ኤክስሬይ፣ ናይ ኬሚስትሪ አላት ወብዕድ ለገብአት ክስአት ረአስማል፣ ምዋጥኒን ምን ቅሩብ ክዳማት ታምም እግል ልርከቦ ክምሰል ሰዴመ ሸርሐ። ዶክተር ዐሊ ሐሎ እንደ አትለ፣ እታ እስብዳልየት 153 ናይሽ ወዐባይ ዐመልያት ክም ገብእ፣ መሕገዝ አላት ኬሚስትሪ ሐል ምን ረክበ ሄኒ ዝያድ መርሀዮ ክምሰል አምጽአ አፍሀመ። ደንጎበ ሄኒ ዓፍየቱ ለተአከደት ድዋር እግል ለህሌ፣ ወዓፍየት እማት ወዐሉቅ እግል ትትአከድ ምስል መዓያ ወናይ ሽቅል ሰብ ሽርከት ክምሰል ከድሞ እንደ ሸርሐው፣ እግል ዝያድ ዐቦት ለገብእ ጅህድ ክምሰል ልተላሌ አከደ። እስብዳልየት ዐሰብ ሐምስ ደካትራ ለበቶም 120 ሰብ መቅደረት ዓፍየት በተ። እት ሙዴርየት ስነይ ዲብ ሒን ከረም ለልትረአ ሕማማት እብ ዓመት ጥጋዕ ወእብ ማይ ለመጽእ ሕማማት ሄኒ እብ ፍንቱይ እግል ልትሀወን ዶር መጅተማዕ ዲብ ፈዓልየት አብሳር ዳፍዖት እግል ሊዚድ መትፋቀዲ ትቀደመ። መስኡል መክተብ ዓፍየት ዲበ ሙዴርየት አሰይድ ገብረሂወት ተኸስተ ዲብ ዮም 4 ሴፕተምበር እተ ሀበ መሓደረት፣ ምስለ ለህሌት ከረም ቅዝር ዛሂረት ሕማማት ዐደዮ እግል ተህሌ ልሙድ ክምሰልቱ እንደ ሐበረ፣ አከዶት ነዳፈት ገሮብ ወድዋር አግደ አግቡይ መዳፈዐት ሰበት ቱ፣ ሸዐብ እብ ተአስትህል እግል ልክደም እቱ አትፋቀደ። አግቡይ መትነፈዖት ሙስትርሓት ወናሙስያት ራትዕ፣ ነዳፈት ድዋር፣ ደፊን ማይ ለጸብጥ አካናት፣ ክምሰልሁመ ረሸዮት ድድ ጫጮት አስማም ዲብ አብያት ለእሙር አብሳር ዳፍዖት ክምሰልቱ እንደ ሐበረ፣ መጅተማዕ ምስል መአሰሳት ዓፍየት እንደ ተዓወነ፣ ዲብ ፈዓልየቱ እበ ትወቀለት መትነዛም እግል ልሽቄ ትፋነ። ሙዲር ሙዴርየት ስነይ አሰይድ ስዩም ገብረኢየሱስ እብ ጀህቱ፣ ዓፍየት መጅተማዕ እግል ትትአከድ፣ እብ ሰብ መቅደረት ለትትሀየብ ምክር እብ ዋጅብ ዲብ ፍዕል እግል ትውዓል እንደ አትፋቀደ፣ ዶር መስኡሊን እዳራት ደዋይሕ እግል ኢዚድ ሄኒ ትላካ። መሽተርከት እግል ራቀቦት እብ ጀህቶም፣ እብ ነቃስ ነዳፈት ለመጽእ ሕማማት እግል ልክደሞ ዱልያም ክምሰልቶም እንደ አከደው፣ እታ መዲነት በህለት መዲነት ስነይ ባጥር ለሀለ ረሽዮት ድድ ጫጮት አስማም እግል ልተላሌ፣ ለአበራ ቢዶኒታት ግድፍ እብ ሐዲስ እግል ልትበደል ወዋጅበት እዳረት እግል ትግባእ እግሉ፣ ሕያያም አጋር አላት ፈሐስ ወደዋ ጥጋዕ እግል ልትሀየቦም ወንዋይ ምን መዲነት እግል ልፍገር ለልብል ረአይ ቀደመው። ኤረትርዪን ስካን ብሪጣንያ ወስካን አዊል ግብለት ሱዳን ዝክረት 63 ሰነት መትአንባት ግድለ ስላሕ ሸዐብ ኤረትርያ እብ ነያረት ዐየደው። ኤረትርዪን ስካን ብሪጣንያ ዝክረት 63 ሰነት መትአንባት ግድለ ስላሕ ሸዐብ ኤረትርያ፣ ደማነት ሰላም እብ ሰባት እባ ትብል ስቅራት፣ ዲብ ዮም 89 ሴፕተምበር ዲብ መዲነት ለንደን እብ ነያረት ዐየደው። እታ ብዝሓም ኤረትርዪን ለሻረከው እቱ በርናምጅ፣ መስኡል ቀድያት ተንፊዝየት ሰፋረት ኤረትርያ ዲብ ብሪጣንያ ወአየርላንዳ ሰይድ ሳልሕ ዐብደላ፣ ሄለል ሰብተምበር፣ ሸዐብ ኤረትርያ እብ ሜርሒት ምሕርባይ ሓምድ እድሪስ ዐዋቴ፣ መግዘም እስትዕማር ምን መሸንገሉ እግል ልክሬ ናይ ሰልፍ ጠልገት ለለክፈአታ ተአምርታ ፈራሰት ሰባት ክምሰልታመ ሸርሐ። እብ ጀህት ብዕደት፣ ሸባብ ጀብህት ሸዕብየት እግል ዲሞቅራጥየት ወዐዳለት ዲብ መዲነት አዊል ግብለት ሱዳን አወላይ ሙእተመሩ ዲብ ዮም 9 ሰብተምበር ሰርገለ። እተ መናሰበት ለሐድረ ሰፊር ኤረትርያ ዲብ ጅምሁርየት ግብለት ሱዳን አሰይድ ዮሐንስ ተክለሚካኤል፣ ዲብ ግድለ ስላሕ ለትበነ ሰዋልፍ ዲብ አጅያል ሰበት ተዐዳ፣ ሸባብ ዲብ አድመኖት ብናእ ወወጠን ተእሪክ ሸቁ ክም ህለው እንደ ሐበረ፣ መሽተርከት ፈዛዐቶም እንደ ዐበው ወአምር ወምህናት እንደ ተዐንደቀው ዶሮም እግል ለዚዶ ህዬ ትፋነ። ርኢስ ጃልየት ኤረትርዪን ዲብ አዊል ሻብ ተክሊት በየነ እብ ጀህቱ፣ ታሪክ ኤረትርያ ታሪክ ሸባብ ሰበት ቱ፣ ሸባብ ጀብህት ሸዕብየት እግል ዲሞቅራጥየት ወዐዳለት መትነዛሞም እንደ አተረደው ዶር ሜርሓይ እግል ልቀድሞ ትፋና። መሽተርከት እት ደንጎባ 13 ነፈር ለባ ጀህት መመቅርሓይት ሐቆ ለሐረው ወጠን ለጠልቡ ዋጅቦም ክምሰል ለአተምሞ አከደው። እሊ ክእነ ዲብ እንቱ፣ ኤረትርዪን ስካን አዊል ግብለት ሱዳን ዝክረት 63 ሰነት መትአንባት ግድለ ስላሕ ሸዐብ ኤረትርያ ለአምዕል እበ ሸርሕ በርናምጅ ዐየደው። ቃእድ ፖሊስ አቅሊም ግብለት ምስል ስካን ምዴርያት ዐዲ ቀይሕ ወሰንዓፈ ዶር መጅተማዕ ዲብ ዳፍዖት ጀራይም ወብቆት እግል ልዕቤ ለአመመት መሓደረት ሀባ። ኮሎኔል ዘሚካኤል ተክልያ እታ ሸርሕ ናይ ምን ቃኑን በረ ላቱ መዋዲት ምስል ሰዋልፍ ወዓዳት መጅተማዕ ለኢገይስ ሰበት ቱ፣ መዋጥኒን እግል ልፍሆሙ ወምስል ዔቅበት አምን መዓወነቶም እግል ለአዚዶ አትፋቀዳ። ተሓልፈው ስስ ወርሕ ሌጣ ዲብ ሙዲርየት ዐዲ ቀይሕ ወሰንዓፈ 79 ጀሪመት ወ277 ዐገብ ክምሰል ጀራ እንደ ሐበረ ሄነ፣ ለበዝሖ እደ ለቦም ሸባብ ሰበት ቶም ዲብ ወጀሆት ወረበዮት ሸባብ ለገብእ ጅህድ እብ ሕበር እግል ልተላሌ ትፋና። ኮሎኔል ዘሚካኤል እንደ አትላ፣ ብቆት መካይን እግል ትትሸነክ ዲብ መትነፈዖት መምርሕ ጽርግያ ለሀለ ፈሀም እግል ልዕቤ ክምሰል ወጅብ እንደ ሐበረ፣ ዲብ ሒን ከረም አጀኒት ምን ብቆት ውሒዝ ወመትገላይ እግል ልድሓኖ፣ ዋልዴን አጀኒቶም እግል ልታብዖ ሄነ አትፋቀዳ። እት ደንጎባ መሽተርከት ዲብ ሸባብ ለረከዛ መሓደራት ፖሊስ እግል ልተላሌ ወእብ አፍካር ድንጉር ለጀረ ጀራይም ስዱ እንዴ ኢሰርር እግል ልብጠር ምስዳራት ትሩድ እግል ልትነሰእ ለልብል ወብዕድ ረአይ ቀደመው። ፈርዕ መራቀበት መንጠቀት አቅሊም ጋሽ ባርካ፣ ዲብ ሙዴርየት ጎኘ እግል ለሀለው ሐረስቶት፣ ዲብ አከዶት ደሐን ነብራ እግል ለሸቁ ጀህት መሓደረት ሀባ። ሰብ መቅደረት ለመጃል ዲብ ሀበው ሸሬሕ፣ እብ አምር ልግበእ ወኢአምር፣ ዲብ አፍሬወት ወአክበ እተይ ሐርስ ወእግል ነብራ ለገብእ ፍገሪት ሐይዋናት ለትትረአ ንቃስ፣ ዲብ ዓፍየት አዳም፣ ሐይዋናት ወድዋር መሻክል ሰበት ቡ፣ መፍርየት ወመትነፈዐት እግል ልታብዕዎም ለቦም መምርሕ ወድሖት ምህም ክምሰልቱ ሸርሐው። ለትፈናተ አድዋራት ለገብእ ደማነት ለአለቡ መትነፈዖት ድድ ባልዒን አስማም ልግበእ፣ እግል በርከት እተይ እንደ ትበህላ ለፈረ ኬሚካላት፣ ምስል ወቀት መሻክል ዓፍየት ወድዋር ክምሰል ቡ እንደ ሐበረው፣ ለሰብ መቅደረት መፍርየት እብ ሰብ መቅደረት ለትትሀየብ ጎማት ወመምርሕ እባ እግል ሊጊሶ ተሐሰበው። ምስል ውሕደት መራቀበት ርዝቅ ሐይዋናት ወበዐል መቅደረት ለመጃል አሰይድ መዓዛ ንጉሴ ዲበ ሀበው ተውድሕ፣ እብ ሰበብ ድድ ባልዒን አስማም አዳም ልግባእ ወንዋይ እብ ዱቅሪ ልግባእ ወለትገበይ አረይ ለትፈናተ ሕማማት እግል ልግበኦ ሰበት ቀድሮ፣ ምን መትነፈዖት ደሐነ ለኢተአከደት ነብረ እግል ልትጀመሎ፣ መፍርየት ወሰብ ሐርስ ወንዋይ ሄኒ ምን መትነፈዖት ድድ ባልዒን እንደ አዝመው፣ አብሳር ብዕድ እግል ልተብዖ ወዓፍየት ንዋዮም እግል ልዕቀቦ አትፋቀደ። መመቅርሓይ ሸቅል ሙዲርየት ጎኘ አሰይድ የማነ መሓሪ እብ ጀሀቱ፣ ለእግል ሐረስቶት ዲብ አከዶት ደማነት ነብረ ለሸቁ ጀሀት ለተህየበ መሓደራት፣ እህምየቱ ውቅል ሰበት ተ፣ እት ኩሉ እግል ልትሀየበ ሄኒ ትፋነ። ነፈር ናዲ ጀርመን ባይክ ኤይድ ላቱ ኤሪትሪ መትባድራይ ዳዊት የማነ፣ ዮም ዲባ ተመት 12 ዙር ፒያንግ ሌክ እብ 32 ንቅጠት ሐየት ስጋደት እንደ ገብአ ተዐወተ። ዳዊት እታ እት ቻይና ዲባ ትትሐደራ ናይ ሖል ብድራ ለተዐወታ ዲብ ዐስራይት ወናይ ደንጎባ መርሐለት አወላይ ምን ፈግራቱ። እትላ ብድራ ለሻረከ ወድ ፈሪቁ ላቱ ዮኤል ሀብተአብ ሄኒ እግል ሐየት ስጋደት እተ ገብአት ብድራ አሰር ዳዊት ካልኣይ ፋግር ሀላ። እትላ ብድራ ዲብ 25 ናዲ ለትከምከመው ሐድ 130 መትባድረት ሽሩካም ዐለው። ሐቆ እላ መትዓደይት ሄኒ አክባር ካርጅ። ሩስያ ዲብ እድንያይት ዐዳጋታት ለትወድዮ ተስዲር እህምየት ስትራተጅየት ለቡ መዋድ ክምሰል ተሐድዱ ርኢስ ቭላዲሚር ፑቲን ዲብ ዮም 11 ሴፕተምበር ሐበረ። ዐዱ ተስዲር ዩራንዮም፣ ሊትዮም ወኒከል ክምሰልቱ ርኢስ ፑቲን እተ ሸርሕ ናዩ አትአመረ። ርኢስ ፑቲን ለምስዳር በሊስ ለድወል ምውዳቅ ጸሓይ እግል ሩስያ ምን መትነፈዖት ናይ ካርጅ ዐዳጋታት እግል ልፈንትያ ለቀረረያሁ መንዕ ክምሰልቱመ አፍሀመ። ሩስያ ለዲብ ዐዳጋታታ ዩራንዮም 40 ምእታይት ክምሰል ትገልብብ ተቃሪር እት ለሐብር፣ እብ ፈርያት ናይላ እት ስናዐት ጥያራት ዶር ለቡ ቲታንዮም ለልትበህል መዓድንመ ዲብ አወላይት ደረጀት ክምሰል ትትረተብ ለተቃሪር ለአፍህም። እምበል እሊ ሩስያ ቅያስ ፈርያት ናይላ ዲብ ጠወሮት ጣቀት ነዲፈት ዶር ዐቢ ለቡ ኒከል ምስል 10 ቀዳምያት ድወል ትትዐለብ። ዲብ ሩስያ መንዕ ቀደ ወዱ ለጸንሐው አሜሪካ ወእትሓድ ኤውሮጳ፣ ዲብ ተስዲር ናይላ ምህም መዓድናት ላኪን ዐደድ እላ ለልትሀደግ መንዕ ኢቀረረውኒ። እት ቅብለት ናይጄርያ ዝላም ዐገብ እበ ሰበበቱ ወሓይዝ ከዛን ዐቢ ሰበት ደመረ፣ ሐድ ኦሮት ሚልዮን ነፈር እደ ጋብአት እቶም ክምሰል ህሌት ተአመረ። እበ ዲብ ውላየት ቦሮኖ ለሳደፈት ብቆት ውሒዝ ምን ለውሕዶ 30 ነፈር ክም ሞተው ለተቃሪር እት ለሐብር፣ ብዝሓም ምክራዮም ለኢደሌት ሰበት ሀለውመ ብዝሔ ለማይታም እግል ኢዚድ ክምሰል ቀድር ሐበረው። እምበል እሊ እባ ብቆት አላፍ አብያት ሰበት ደመረ፣ ዝያድ 400 አልፍ ነፈር ምን መሳክቦም ክምሰል ሸዕተረው ሰመዝ ናይጄርያ አከደው። ለወሓይዝ ዲብ ሐልፈያ 20 ሰነት ዲባ ውላየት በህለት ውላየት ቦሮኖ ምነ ሳደፋ ክእነ ለመስል ጅንስ ብቆት ለአካ ክምሰልቱመ ልትሐበር ሀላ። እት ናይጄርያ ዲብ ሐልፈ ወርሕ ኦጎስት እበ ሳደፈት ብቆት ወሓይዝ 48 ነፈር ክም ሞተው ተቃሪር እት ለአፍህም፣ ምን መንበት ናይ እለ ሰነት በህለት ሰነት 2024 እበ ብቆት ለጠቢዐት ሐድ 230 ነፈር ክም ሞተውመ ልትአመር። እተ ዐድ ዲብ ሰነት 2022 እበ ሳደፈት ክእነ ለትመስል ብቆት ዝያድ 600 ነፈር ክምሰል ሞተው ልትሐበር። ቅብለት ኮርያ ዲብ ዮም 11 ሴፕቴምበር ጀርቤ ናይ መሳፈት ሐጫር ባሊስቲክ ሚሳይል ክምሰል ወዴት ግብለት ኮርያ ወጃፓን አትአመረያ። ለጀርቤ እለ ዲብ አግዳም ማይ ምፍጋር ጸሓይ ቅብለት ኮርያ ክምሰል ገብአት ውዛረት ድፋዕ ግብለት ኮርያ ዲብ አፍገረቱ ሸርሕ አትአመረት። ለጀርቤ ለሰቀያ ግብለት ኮርያ ወጃፓን በሊስ ክምሰል ለህይባቱ እት ለሐዝራ፣ ለእላ ነስአ ምስዳር ላኪን ሚ ክምሰልታ ሻርሐት ይሀለያኒ። ቅብለት ኮርያ ለጀርቤ እለ ክም ወዴት ልትሐበር ለሀለ መትአታታይ ካርጅ እግል ትጋብህ፣ ዲብ ጠወሮት አስለሐት ነወዊ ለትወድዮ ክሰአት ረአስማል ክምሰል ተዓብዩ ሐቆለ ሸርሐቱ። ርኢስ ኪም ጆን ኡን፣ ቅብለት ኮርያ ስያደታ ወውሕደታ እግል ተአድምን አስለሐት ነወዊ ዲብ መዳላይ እግል ልጽናሕ አማውር ክምሰል ሓለፈትመ አትአመረት። አርእስ አክባር ድግማን። እት ሙዴርየት ፎርቶ ሳዋ አንበጣ ዕጨይ ሐን መራቀበት እግል ልውዓል ጅህድ ገብእ። እስብዳልየት ዐሰብ ለተዐንደቀቱ አላት ዲብ በቃዐት ሰርገል ወተማመት ዶር ወዴ። ቃይድ ፖሊስ አቅሊም ግብለት ዳፍዖት ጀራይም ወብቆት ለትከስስ መሓደረት ሀበ። ሩስያ ዲብ ዐዳጋታት ለትከርዩ ተስዲር ስትራቴጅያዊ መዋድ ክምሰል ተሐድድ አከደት። እት ቅብለት ናይጄርያ ዝላም ዐገብ እት ሐድ ኦሮት ሚልዮን ነፈር እደ ወዴት። ቅብለት ኮርያ ዲብ ዮም 11 ሴፕቴምበር ጀርቤ መሳፈት ሐጫር ባሊስቲክ ሚሳይል ወዴት። ሐይሳም መተቅብለትና አክባር እብ ዓመት እትላ ትማም ህሌና ወምስለ ታርፍ ለሀላ በራምጃትና ነሐድገኩም ወሽኩረን።